ܡܪܢ ܝܫܘܥ ܡܫܝܚܐ. ܪܓܐ ܩܕܡܝܬܐ ܩܒܘܠܐ ܝܘܢ ܒܫܝܢܐ ܠܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܐܘܦܪܟܝܐ ܕܝܘܪܘܦ. ܐܗܐ ܝܠܗ ܬܦܩܬܐ ܩܕܡܝܬܐ ܕܚܣܝܘܬܗ ܒܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܕܐܗܐ ܡܕܝܢܬܐ ܒܪܝܟܬܐ ܕܫܬܘܬܓܪܬ ܘܚܕܪ̈ܘܢܗ. ܗܪ ܗܕܟ ܩܒܘܠܐ ܝܘܢ ܒܫܝܢܐ ܠܐܚܘܢܝ ܒܬܫܡܫܬܐ ܪܘܚܢܝܬܐ ܡܩܘܠܣܐ ܩܫܝܫܐ ܡܪܩܘܣ ܙܝܥܐ، ܟܗܢܐ ܕܡܪܥܝܬܐ ܕܪܒܢ ܗܘܪܡܙܕ ܓܘ ܒܐܝܪܢ ܡܝܢܫܢ، ܘܡܪܥܝܬܐ ܕܡܪܝ ܐܘܓܝܢ ܛܘܒܢܐ ܓܘ ܢܡܣܐ. ܗܪ ܗܕܟ ܩܒܘܠܐ ܝܘܚ ܒܫܝܢܐ ܠܟܠܝܗܝ ܐܪ̈ܚܢ ܡܘܚܒ̈ܐ ܡܢ ܡܕܝܢܬ̈ܐ ܕܪܚܩܐ ܘܩܘܪܒܐ، ܡܢ ܐܬܪ̈ܘܬܐ ܕܪܚܩܐ ܘܩܘܪܒܐ، ܐܝܢܝ ܕܝܢܐ ܡܫܘܪܟܐ ܓܘ ܕܐܗܐ ܪܙܐ ܩܕܝܫܐ. ܓܘ ܕܐܗܐ ܪܙܐ ܩܕܝܫܐ، ܩܡ ܬܪܘܢܘܣ ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܘܩܪܒܐ ܫܡܢ̈ܐ ܕܚܕܟܡܐ ܥܢܝܕ̈ܐ، ܐܝܢܝ ܫܘܢܝܐ ܝܢܐ ܡܢ ܓܘܢ ܡܢ ܕܐܢܐ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ. ܕܟܪܐ ܝܠܗ ܕ40 ܕܡܢܚܐ ܨܒܪܝ ܡܝܪܙܐ. ܪܫܐ ܒܣܝܡܐ ܒܝܗܒܐ ܝܘܚ ܩܐ ܐܚܘܢܘ̈ܬܐ ܓܘܢܝ ܘܓܘܢ ܡܝܪܙܐ ܘܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܒܝܬܘܟܘܢ. ܗܪ ܗܕܟ ܕܟܪܐ ܝܠܗ ܕ40 ܕܡܢܚܬܐ ܫܘܫܐ ܕܘܝܕ ܐܒܪܗܡ. ܪܫܐ ܒܣܝܡܐ ܒܝܗܒܐ ܝܘܚ ܩܐ ܐܚܘܢܢ ܒܬܫܡܫܬܐ ܪܘܚܢܝܬܐ ܫܡܫܢܐ ܣܦܝܪܐ ܬܐܘܡܐ، ܐܝ ܕܐܗܐ ܡܢܚܬܐ ܗܘܝܐ ܝܠܗ ܝܡܗ. ܕܟܪܐ ܝܠܗ ܕܝܘܡܐ 7 ܕܡܢܚܐ ܓܬܘ ܒܕܠ. ܪܫܐ ܒܣܝܡܐ ܒܝܗܒܐ ܝܘܚ ܩܐ ܚܬܢ ܓܢܝܬ ܐܝܣܚܩ. ܗܪ ܗܕܟ ܝܠܗ ܕܟܪܐ ܕܐܢܐ ܡܢܚ̈ܐ ܚܢܢܝܫܘܥ ܚܡܘ، ܚܡܘ ܚܢܢܝܫܘܥ، ܦܪܣܝܐ ܣܠܝܡܢ، ܫܘܢܐ ܫܒܘ، ܚܙܩܝܐ ܐܝܣܚܩ، ܪܘܙܐ ܡܩܕܣ. ܡܪܝܐ ܡܢܘܚ ܠܗܘܢ، ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܫܡܝܢܝܬܐ، ܩܐ ܚܙܡܢ̈ܐ ܘܡܪ̈ܘܬܐ ܕܡܪܝܐ ܘܣܢܕܬܐ ܕܠܒܘܟܘܢ ܩܐ ܕܝܘܟܘܢ ܚܝ̈ܐ ܝܪ̈ܝܟܐ، ܐܠܗܐ ܒܪܟ ܠܘܟܘܢ. ܬܦܩܘܢ ܒܪܟ. ܐܚܘܢܘ̈ܬܝ ܚܬܘ̈ܬܝ، ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ، ܓܘ ܕܐܗܐ ܡܕܝܢܬܐ ܒܪܝܟܬܐ ܕܫܬܘܬܓܪܬ، ܘܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ ܕܐܪܒܥܐ، ܫܟܘܪܐ ܝܘܢ ܡܢܕܝ ܩܕܡܝܐ ܠܐܠܗܐ ܒܪܘܝܢ ܘܠܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܠܪܘܚܐ ܚܝܐ ܕܝܠܗ ܥܡܢ ܘܒܝܢܬܢ، ܩܕ ܐܕܝܘܡ ܒܕܐܗܐ ܦܪܣܬ ܕܝܗܒܠܗ ܩܐ ܕܝܢ ܩܕ ܬܦܩܚ ܐܢܐ ܒܝܘܟܘܢ ܘܐܚܬܘܢ ܙܐ ܒܝܝ، ܩܕ ممكن ܐܗܐ ܒܗܘܝܐ ܝܠܗ ܓܗܐ ܩܕܡܝܬܐ ܕܐܗܐ ܣܚܒܪܬܝ ܠܕܐܗܐ ܡܕܝܢܬܐ. ܐܝܢܐ ܟܠܢܐܝܬ ܘܒܪܚܩܐ ܒܝܘܢ ܡܢܘܟܘܢ، ܐܝܢܐ ܗܡܫܐ ܒܨܠܘ̈ܬܐ ܕܚܝܪܘܟܘܢ ܝܘܢ، ܛܠܒܐ ܝܘܢ، ܛܠܝܒܐ ܝܘܢ ܘܛܠܒܐ ܝܘܢ ܕܡܪܢ ܝܫܘܥ ܡܫܝܚܐ ܚܡܝ ܠܘܟܘܢ ܚܕܝܐ ܘܣܠܡܬ، ܚܡܝ ܠܘܟܘܢ ܩܘܪܒܐ ܠܓܒܐ ܕܝܗ، ܩܕ ܚܝܚ ܐܚܬܘܢ ܘܐܢܐ ܒܕܐܗܐ ܫܦܩܬ، ܒܕܐܗܐ نعمة، ܒܕܐܗܐ grace ܕܐܠܗܐ ܝܗܒܠܗ ܩܐ ܕܝܢ، ܩܕ ܝܠܗ ܗܘ ܡܢܕܝ ܡܥܓܒܢܐ ܕܓܘܢ ܐܚܢܢ ܡܫܝܚܝ̈ܐ، ܩܕ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܐܗܐ ܝܠܗ ܚܕ موهبة، ܝܠܗ ܚܕܐ ܛܝܒܘܬܐ ܕܐܠܗܐ ܝܗܒܐ ܠܗ ܩܐ ܕܝܢ، ܩܕ ܠܐ ܦܝܫܠܗ ܝܗܒܠܬܐ ܩܐ ܐܢܫ̈ܐ ܐܚܪ̈ܢܐ ܡܢ ܩܕܡ ܥܕܢܐ، ܐܝܟ ܦܝܫܐ ܝܠܗ ܐܕܝܘܡ ܝܗܒܠܬܐ ܩܐ ܕܝܢ، ܩܕ ܐܚܢܢ ܟܠܚ ܩܡ ܒܪܘܝܐ ܕܫܡܝܐ ܘܐܪܥܐ، ܩܡ خالق الكون، ܩܕ ܐܡܪܚ ܩܐ ܕܝܗ ܕܐܢܬ ܝܘܬ ܒܒܢ، ܘܐܢܬ ܝܘܬ ܫܘܕܪܘܟ ܩܐ ܕܝܢ ܒܪܘܢܘܟ ܝܚܝܕܝܐ، ܩܕ ܛܥܢ ܠܗ ܥܠ ܩܝܣܐ ܕܙܩܝܦܐ ܚܛܝܬ̈ܢ، ܘܩܛܝܠܐ ܠܗ ܒܕܡܗ ܙܟܝܐ، ܘܦܝܫܠܢ ܐܚܢܢ ܒܢܝ̈ܢܫܐ ܡܚܘܠܠܐ ܒܟܠ ܚܛܝܬܐ، ܘܫܘܪܟ ܠܢ، ܗܘܐ ܠܢ ܩܕ ܗܘܐ ܠܢ ܚܕ ܣܗܡܐ ܘܡܝܪܬ ܓܪܘܬܐ، ܘܪܬ ܒܬ ܗܘܐ ܠܢ ܓܘ ܡܠܟܘܬܐ ܐܒܕܝܢܝܬܐ ܕܦܝܫܬܐ ܝܠܗ ܗܘܕܪܬܐ ܩܐ ܕܐܢܝ ܕܗܡܢܝ ܒܡܪܢ ܘܐܠܗܢ ܝܫܘܥ ܡܫܝܚܐ. ܐܕܝܘܡ ܐܝܡܢ ܕܡܫܚܕܬܐ ܝܢ ܐܘܢܓܠܝܘܢ ܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ، ܝܘܚܢܢ ܐܘܢܓܠܣܛܐ، ܩܕ ܝܘܚܢܢ ܝܠܗ ܗܘ ܬܠܡܝܕܐ ܙܥܘܪܐ ܡܢ ܬܠܡܝ̈ܕܐ ܕܡܪܢ، ܘܚܕܟܡܐ ܟܐ ܐܡܪܝ ܩܕ ممكن ܝܗܘܐ 16 ܫܢ̈ܐ ܗܠ 18 ܫܢ̈ܐ عمر ܕܝܗ ܝܢ ܫܢ̈ܐ ܕܝܗ. ܐܝܢܐ ܐܗܐ ܐܢܫܐ ܝܗܘܐ ܒܛܝܒܘܬܐ ܕܐܠܗܐ ܘܒܪܘܚܐ ܕܩܘܕܫܐ ܟܬܒ ܠܗ gospel ܕܝܗ، ܟܬܒ ܠܗ إنجيل ܕܝܗ ܒܚܕ ܡܢܕܝ ܪܒܐ ܦܪܝܫܐ ܡܢ ܡܬܝ ܘܡܢ ܡܪܩܘܣ ܘܡܢ ܠܘܩܐ، ܩܕ ܒܘܫ ܙܘܕܐ ܗܘܡܙܡ ܠܗ ܩܐ ܕܝܢ ܒܘܬ ܐܠܗܘܬܐ ܕܡܪܢ ܝܫܘܥ ܡܫܝܚܐ. ܩܕ ܐܢ ܚܙܝܬܘܢ، ܐܢ ܡܢܘܟܘܢ ܩܪܝܐ ܝܢܐ ܠܟܬܒܐ ܩܕܝܫܐ، ܒܬ ܩܪܝܬܘܢ إنجيل ܕܝܗ، ܚܪܝܫܐ ܫܪܘܝܐ ܝܠܗ في البدء كان الكلمة. ܝܥܢܝ ܒܥܐ ܡܕܥ ܩܐ ܕܝܢ ܡܢܝ ܝܠܗ ܐܗܐ ܡܪܢ ܘܐܠܗܢ ܝܫܘܥ ܡܫܝܚܐ، ܩܕ ܝܠܗ ܚܕ ܐܠܗܐ أزلي، ܩܕ ܝܗܘܐ ܡܢ ܒܒܗ، ܣܒܒ ܐܚܢܢ ܒܝܕܥܝܐ ܝܘܚ ܟܝܢܐ ܕܐܠܗܘܬܐ ܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܡܙܘܡܐ ܝܠܗ ܒܘܬ ܕܝܗ ܕܝܠܗ خالق الكون، ܗܡܙܘܡܐ ܝܠܗ ܒܘܬ ܕܝܗ ܐܘܦ ܦܘܠܘܣ ܫܠܝܚܐ، ܩܕ ܝܠܗ ܒܨܠܡܐ ܘܕܡܝܬܐ ܕܐܠܗܐ. ܐܝܢܐ ܐܝܟ ܟܬܒ ܠܗ ܡܢܕܪܫ ܩܐ ܕܝܢ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ ܒܚܪܬܐ ܕܙܒܢܐ ܫܘܕܪ ܠܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ. ܒܘܬ ܕܐܗܐ ܝܘܚܢܢ ܓܘ إنجيل ܕܝܗ ܒܥܐ ܡܕܥ ܩܕ ܐܗܐ ܦܪܘܩܢ ܫܩܠ ܠܗ ܐܗܐ ܡܠܬܐ، ܝܥܢܝ كلمة الله، ܝܥܢܝ Word of God، ܩܕ ܫܩܠ ܠܗ ܐܢܫܘܬܐ ܕܡܢܢ، ܐܬܐ ܠܗ ܚܕܪ ܠܗ ܓܘܢ ܐܝܟ ܚܕ ܒܪܢܫܐ ܒܚܙܝܐ ܝܗܘܐ ܛܝܦܐ ܕܝܗܘܕܝ̈ܐ، ܐܝܟ ܚܕ ܒܪܢܫܐ ܓܫܘܩܐ ܝܗܘܐ ܐܠܗ، ܘܟܠܗ address ܝܢ ܐܝܓܗ ܕܐܡܪܐ ܝܗܘܐ، ܐܡܪܐ ܐܗܐ ܝܠܗ ܝܫܘܥ ܒܪܘܢܐ ܕܡܪܝܡ، ܐܗܐ ܝܠܗ ܝܫܘܥ ܒܪܘܢܐ ܕܝܘܣܦ ܢܓܪܐ. ܐܝܢܐ ܠܐ ܝܗܘܐ ܒܝܕܥܝܐ ܩܕ ܓܘ ܕܗܝ ܐܢܫܘܬܐ ܕܝܗܘܐ ܓܘ ܦܪܨܘܦܐ ܕܡܪܢ، ܫܪܝܬܐ ܝܗܘܐ، ܝܢ ܦܝܫܬܐ ܝܗܘܐ ܡܘܟܣܬܐ ܐܠܗܘܬܐ، ܗܝ ܐܠܗܘܬܐ ܕܝܗ. ܘܐܗܐ ܐܠܗܘܬܐ ܕܝܗ ܐܝܡܢ ܦܝܫܠܗ ܓܠܝܬܐ؟ ܐܢ ܡܢܘܟܘܢ ܩܪܝܐ ܝܢܐ ܡܢܕܪܫ إنجيل، ܒܬ ܚܙܝܬܘܢ ܓܘ ܡܬܝ 16، 17 ܡܚܠܝܬܐ، ܒܬ ܚܙܝܬܘܢ ܥܠ ܛܘܪܐ ܕܬܒܘܪ ܐܝܡܢ تجلي ܒܗܘܝܐ ܝܠܗ، ܝܢ ܓܠܝܢܐ ܝܐܡܪܚ ܠܗ، ܝܢ transfiguration ܝܐܡܪܝ ܠܗ ܒEnglish، ܗܝ ܥܕܢܐ ܒܬ ܚܙܝܬܘܢ ܡܪܢ ܒܪܘܢܐ ܕܡܪܝܡ ܘܒܪܘܢܐ ܕܝܘܣܦ ܢܓܪ ܟܐ ܦܐܫ ܗܘܐ ܩܪܝܐ، ܐܝܢܐ تجلي ܗܘܝܐ ܝܠܗ. ܗܘ ܦܪܨܘܦܐ، ܗܝ ܐܢܫܘܬܐ، ܐܝܟ ܫܘܩܐ ܒܝܗܒܐ ܝܗܘܐ، ܐܘܦ ܫܡܫܐ ܠܐ ܝܗܘܐ ܡܨܝܐ ܓܫܩܐ ܗܘܐ ܒܦܪܨܘܦܐ ܕܡܪܢ، ܣܒܒ ܡܪܢ ܗܘܐ ܠܗ ܒܘܫ ܥܠܠ ܢܘܗܪܐ ܕܝܗ ܡܢ ܫܡܫܐ ܒܓܢܗ، ܣܒܒ ܗܘ ܝܠܗ ܒܪܘܝܐ ܕܫܡܫܐ ܘܕܟܘܟܒ̈ܐ ܘܟܠܗ ܐܗܐ كون. ܘܕܐܗܐ ܝܘܚܢܢ ܒܥܐ ܐܡܪ ܡܢܝ ܝܠܗ ܐܗܐ ܡܪܢ. ܐܗܐ ܝܠܗ ܐܝܟ ܕܐܡܪܝ ܒܪܘܝܐ ܕܫܡܝܐ ܘܐܪܥܐ. ܗܘܡܙܡ ܠܗ ܒܘܬ ܕܝܗ، ܘܦܪܝܫܐܝܬ ܐܢ ܐܢܝ ܡܢܘܟܘܢ ܕܩܪܝܐ ܝܢܐ ܒܬ ܚܙܝܬܘܢ ܩܕ ܟܠܗ ܐܘܪܝܬܐ ܡܢ ܫܪܝܬܐ ܘܗܠ ܦܪܩܬܐ ܟܠܗ ܝܗܘܐ نبوات، ܝܗܘܐ prophecies، ܝܗܘܐ ܢܘܒܝ̈ܐ ܒܣ ܕܡܪܢ ܝܫܘܥ ܡܫܝܚܐ. ܘܗܘ ܐܚܪܝܐ ܐܬܐ ܠܗ ܡܘܟܪܙ ܠܗ ܩܬܢ ܒܘܬ ܐܬܝܬܐ ܕܡܪܢ ܝܗܘܐ ܝܘܚܢܢ ܡܥܡܕܢܐ. ܩܕ ܝܘܚܢܢ ܡܥܡܕܢܐ ܟܠܝܐ ܝܠܗ ܒܐܘܪܝܬܐ ܘܒܚܕܬܐ، ܕܒܪܐ ܝܠܗ ܥܬܝܩܬܐ، ܝܥܢܝ ܥܬܝܩܬܐ ܝܢ ܐܘܪܝܬܐ، ܘܫܪܘܝܐ ܝܠܗ ܚܕܬܐ ܒܡܥܡܘܕܝܬܐ ܒܡܝܐ. ܐܗܐ ܝܘܚܢܢ ܡܥܡܕܢܐ ܩܕ ܐܬܐ ܠܗ ܡܘܟܪܙ ܠܗ، ܗܘܡܙܡ ܠܗ ܒܘܬ ܕܝܗ، ܒܘܬ ܡܪܢ، ܩܕ ܐܡܝܪܗ ܐܗܐ ܝܠܗ ܦܐܪܐ ܕܐܠܗܐ، حمل الله، ܐܝ ܕܒܬ ܫܩܠ ܠܗ ܚܛܝܬܐ ܕܥܠܡܐ. ܘܟܠ ܐܢܝ ܡܢܝ ܝܠܗ ܒܟܬܒܐ ܩܐ ܕܝܢ؟ ܒܟܬܒܐ ܝܠܗ ܐܗܐ ܝܘܚܢܢ، ܝܘܚܢܢ الحبيب ܟܐ ܦܐܫ ܩܪܝܐ، ܝܘܚܢܢ ܐܘܢܓܠܣܛܐ. ܐܕܝܘܡ ܗܪ ܐܗܐ ܝܘܚܢܢ ܒܟܬܒܐ ܝܠܗ ܩܕ ܡܪܢ ܡܢ ܒܬܪ ܡܥܡܘܕܝܬܗ، ܡܢ ܒܬܪ ܝܘܚܢܢ ܡܥܡܕܢܐ ܒܝܗܒܐ ܝܠܗ ܣܗܕܘܬܐ ܒܘܬ ܕܝܗ، ܓܘ ܚܕ ܡܢ ܥܕܢܬ̈ܐ ܩܕ ܬܠܡܝ̈ܕܐ ܒܚܫܐ ܝܢܐ ܒܬܪܗ، follow ܥܒܕܐ ܝܢܐ، ܚܫܐ ܝܢܐ ܒܬܪ ܡܪܢ، ܗܡܘܢܐ ܝܢܐ ܒܝܗ. ܚܕ ܡܢܝܗܝ ܝܗܘܐ، ܐܝܡܢ ܒܐܬܝܐ ܝܢܐ ܒܐܡܪܐ ܝܢܐ ܩܐ ܕܝܗ ܕܝܗܘܐ ܢܬܢܝܐܝܠ. ܢܬܢܝܐܝܠ ܝܗܘܐ ܚܕ ܐܢܫܐ ܪܒܐ ܒEnglish ܝܐܡܪܝ ܠܗ inquisitive، ܝܥܢܝ ܪܒܐ ܒܩܪܢܐ، ܪܒܐ ܡܨܚܨܝ ܗܘܐ. ܐܝܡܢ ܕܚܒܪܗ ܕܘܣܬܐ ܕܝܗ ܦܝܠܝܦܘܣ ܒܐܡܪܐ ܝܠܗ، ܗܘ ܕܗܘܡܙܡ ܠܗܘܢ ܒܘܬ ܕܝܗ ܢܒܝ̈ܐ، ܗܘ ܕܗܘܡܙܡ ܠܗ ܒܣܗ، ܟܬܒ ܠܗ ܒܣܗ ܡܘܫܐ ܓܘ ܢܡܘܣܐ، ܝܥܢܝ ܓܘ شريعة، ܘܓܘ تنبؤات، ܡܘܫܟܚ ܠܢ ܐܠܗ ܕܝܠܗ ܝܫܘܥ ܡܫܝܚܐ. ܡܘܕܝ ܟܬܒ ܠܗ ܡܘܫܐ ܒܣܗ؟ ܡܘܕܝ ܟܬܒ ܠܗ ܒܣ ܕܡܪܢ؟ ܟܬܒܐ ܝܠܗ ܡܘܫܐ ܩܐ ܕܝܢ ܒܐܡܪܐ ܝܠܗ، ܢܒܝܐ، ܚܕ نبي ܒܬ ܡܩܡ ܐܠܘܟܘܢ ܡܪܝܐ ܐܠܗܐ ܡܢ ܓܘܘܟܘܢ، ܐܠܗ ܡܨܝܬܝܬܘܢ. ܘܟܠ ܓܢܐ ܕܠܐ ܡܨܝܬܐ ܐܠܗ ܒܬ ܬܠܩܐ. ܝܥܢܝ ܚܕ 1000 ܘܙܘܕܐ ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܡܘܫܐ ܢܒܝܐ، ܝܥܢܝ ܕܝܗܘܕܝ̈ܐ ܟܐ ܗܡܢܝ ܝܠܗ ܗܘ ܢܒܝܐ ܩܕܡܝܐ ܕܝܗ، ܗܡܙܘܡܐ ܝܠܗ ܒܣ ܕܡܪܢ، ܩܕ ܢܒܝܐ ܒܬ ܡܩܡ، ܝܥܢܝ ܚܕ رمز ܝܗܘܐ ܒܘܬ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܫܥܝܐ النبي، 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܡܢܕܪܫ ܢܒܘܝܐ ܝܠܗ ܒܣ ܕܡܪܢ، ܒܐܡܪܐ ܝܠܗ، ܐܝܟ ܦܐܪܐ ܦܝܫܠܗ ܠܘܒܠܐ ܠܓܪܥܬܐ. ܟܐ ܬܟܪܝܬܘܢ ܓܘ ܐܬܪ̈ܘܬܐ ܕܡܕܢܚܐ، ܪܒܐ ܡܢܘܟܘܢ ܕܝܢܐ ܐܬܝܐ ܡܢ ܡܕܢܚܐ، ܚܕ ܥܪܒܐ ܟܐ ܚܡܝ ܗܘܘ ܠܗ، ܡܐܟܠܝ ܗܘܘ ܠܗ، ܡܬܪܨܝ ܗܘܘ ܠܗ، ܟܐ ܠܒܠܝ ܗܘܘ ܠܗ ܚܕܟܡܐ ܓܗ̈ܐ ܓܠܕܗ، ܝܢ ܗܪ ܥܡܪܐ ܕܝܗ ܟܐ ܫܩܠܝ ܗܘܘ ܠܗ ܘܚܪܬܐ ܟܐ ܗܕܪܝ ܗܘܘ ܠܗ ܩܐ ܦܪܡܐ. ܗܡܙܘܡܐ ܝܠܗ ܐܫܥܝܐ ܒܚܕ ܛܘܦܣܐ، ܒܚܕ رمز، ܩܕ ܐܘܦ ܡܪܢ ܝܫܘܥ ܡܫܝܚܐ ܐܝܟ ܚܕ ܦܐܪܐ، ܚܕ حمل، ܦܝܫܠܗ ܠܘܒܠܐ ܩܐ ܓܪܥܬܐ ܘܦܘܡܐ ܠܐ ܦܬܚ ܠܗ. ܝܥܢܝ ܦܝܫܠܗ ܠܘܒܠܐ ܩܐ ܓܘܢܓܪ̈ܐ، ܡܚܝ ܠܗܘܢ، ܟܠܝܠܐ ܕܟܬܘܐ ܒܪܫܗ، ܒܙܡܪ̈ܐ ܓܘ ܐܝܕܗ، ܐܝܢܐ ܦܘܡܗ ܠܐ ܦܬܚ ܠܗ. ܡܢ ܓܒܐ ܕܟܠ ܡܢܕܝ، ܡܢ ܓܒܐ ܕܨܥܪ ܗܘܐ، ܚܣ ܠܝ، ܡܢ ܓܒܐ ܕܠܝܛ ܗܘܐ، ܡܢ ܓܒܐ ܕܐܡܪ ܗܘܐ ܗܡܙܡܢ̈ܐ ܠܐ ܒܣܝܡ̈ܐ ܩܐ ܕܐܢܝ ܕܡܚܝ ܗܘܘ ܥܠ ܙܩܝܦܐ، ܒܕܝܪܐ ܝܗܘܐ ܒܐܡܪܐ ܝܗܘܐ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܡܢܕܪܫ ܐܫܥܝܐ ܢܒܝܐ ܐܝܡܢ ܕܟܬܒ ܠܗ ܒܣܗ، ܒܐܡܪܐ ܗܘ ܫܩܠ ܠܗ ܕܪܕܢ ܘܡܪܥܢ ܛܥܝܢܐ ܝܠܗ. ܕܘܙ ܡܪܢ ܝܫܘܥ ܡܫܝܚܐ ܫܩܠ ܠܗ ܕܪܕܐ ܕܝܢ. ܡܘܕܝ ܝܢܐ ܕܪܕܐ ܕܒܪܢܫܐ؟ ܡܘܕܝ ܝܢܐ ܚܛܝܬ̈ܐ ܕܒܪܢܫܐ ܘܡܪܥܐ ܕܒܪܢܫܐ؟ ܝܗܘܐ ܗܝ ܚܛܝܬܐ أصلية ܒܩܪܚ ܠܗ، the original sin ܒܩܪܚ ܠܗ، الخطيئة الأصلية. ܐܝܢܝ خطيئة؟ ܐܝܢܝ ܒܒܢ ܩܕܡܝܐ ܐܕܡ ܚܛܐ ܠܗ، ܦܝܫܠܗ ܛܘܪܕܐ ܡܢ ܦܪܕܝܣܐ، ܪܘܦܐ ܠܒܕܪ، ܟܠܗ سلسلة ܕܝܗ، ܐܢܐ ܘܐܚܬܘܢ ܙܐ ܓܘܢ، ܐܣܝܪ̈ܐ ܝܘܚ originally، ܐܣܝܪ̈ܐ ܝܘܚ automatically ܒܕܐܗܐ ܚܛܝܬܐ. ܐܝܢܐ ܡܫܝܚܐ، ܫܘܒܚܐ ܠܫܡܗ، ܐܬܐ ܠܗ ܩܕ ܥܒܕ ܗܘܐ ܚܕ ܬܪܥܘܬܐ، ܥܒܕ ܗܘܐ ܚܕ ܣܘܙܓܪܐ ܒܝܠ ܐܠܗܐ ܘܒܝܠ ܒܪܢܫܐ، ܩܕ ܛܥܝܢܐ ܠܗ ܚܛܝܬ̈ܢ، ܚܛܝܬܐ أصلية ܩܛܝܥܐ ܠܗ ܒܕܡܗ ܙܟܝܐ ܥܠ ܩܝܣܐ ܕܙܩܝܦܐ، ܘܩܡ ܫܩܠ ܠܢ ܐܚܢܢ ܐܝܟ ܚܕ ܛܝܦܐ ܕܟܝܐ ܘܩܕܝܫܐ، ܐܝܟ ܚܕܐ ܟܠܬܐ ܕܡܠܒܫܝ ܠܗ ܚܘܪܐ ܘܡܝܬܝ ܠܗ ܩܡ ܚܬܢܐ، ܗܕܟܐ ܡܪܢ ܩܐ ܕܐܗܐ ܥܕܬܐ ܕܝܘܚ ܐܚܢܢ ܟܠܬܐ ܕܝܗ، ܩܡ ܕܟܝ ܠܢ ܒܡܥܡܘܕܝܬܐ، ܚܛܝܬ̈ܢ ܛܥܝܢܐ ܠܗ، ܘܩܡ ܡܠܒܫ ܠܢ ܓܘܒܐ ܚܘܪܬܐ، ܩܕ ܩܡ ܡܩܪܒ ܠܢ ܩܡ ܐܠܗܐ ܒܒܐ ܩܕ ܐܡܪ: ܐܢܐ ܒܘܬ ܚܛܪ ܕܐܢܝ ܒܢܝ̈ܬܐ ܝܘܢ، ܚܛܝܬܝܗܝ ܚܫܒܢ ܠܗ ܥܠܝ. ܡܫܝܚܐ ܫܩܝܠܐ ܠܗ ܚܛܝܬܐ ܕܥܠܡܐ ܥܠ ܩܝܣܐ ܕܙܩܝܦܐ، ܐܢ ܬܟܪܝܬܘܢ ܓܘ ܗܡܙܡܢܗ ܒܐܡܪܐ ܝܠܗ: ܐܠ ܐܠ ܠܡܐ ܫܒܩܬܢܝ، ܐܠܗܝ ܐܠܗܝ ܩܡܘܕܝ ܩܡ ܫܒܩܬ ܠܝ؟ ܣܒܒ ܗܕܟܐ ܓܢܓܘܪܐ ܝܗܘܐ ܡܪܢ، ܟܠܗ ܚܛܝܬ̈ܐ ܕܝܢ ܛܥܝܢܐ ܝܗܘܐ ܥܠ ܩܝܣܐ ܕܙܩܝܦܐ ܩܕ ܡܐܬ ܗܘܐ ܒܘܬ ܚܛܪ ܕܥܠܡܐ. ܕܥܪܢ ܒܬ ܬܢܢ ܡܢܕܪܫ ܡܢ ܐܘܢܓܠܝܘܢ، ܩܕ ܐܝܡܢ ܦܝܠܝܦܘܣ ܚܕ ܡܢ ܬܠܡܝ̈ܕܐ، ܡܕܘܥܐ ܝܠܗ ܩܐ ܢܬܢܝܐܝܠ، ܢܬܢܝܐܝܠ ܒܐܡܪܐ ܝܠܗ: ܩܡܘ ܡܓܕ ܡܢ ܢܨܪܬ ܒܬ ܩܐܡ ܚܕ ܐܢܫܐ ܚܕ ܡܢܕܝ ܨܦܝܝ؟ ܣܒܒ ܢܨܪܬ ܝܗܘܐ ܚܕܐ ܡܕܝܢܬܐ ܪܒܐ ܙܥܘܪܬܐ. ܐܢܐ ܚܙܝܐ ܝܘܢ ܒܥܝܢܐ ܕܓܢܝ، ܚܝܫܐ ܝܘܢ ܐܘܪܫܠܡ، ܗܡܘܢܐ ܝܘܢ ܚܕܟܡܐ ܡܢܘܟܘܢ ܚܙܝܐ ܝܢܐ. ܘܠܝܬܢ ܚܕ ܢܘܒܝܐ، ܠܝܬܢ ܚܕ prophecy ܗܘܝܬܐ ܩܕ ܡܢ ܢܨܪܬ ܒܬ ܩܐܡ ܚܕ ܢܒܝܐ. So ܒܐܡܪܐ ܝܠܗ ܕܐܟܝ ܒܬ ܗܘܝܐ ܩܕ ܡܢ ܢܨܪܬ؟ ܣܒܒ ܗܝܟ ܥܕܢܐ ܓܘ ܟܬܒܐ ܩܕܝܫܐ ܠܐ ܝܠܗ ܟܬܝܒܬܐ ܒܣ ܕܢܨܪܬ. ܐܝܢܐ ܒܐܡܪܐ ܝܠܗ ܚܒܪܗ ܦܝܠܝܦܘܣ: ܬܐ ܘܚܙܝ. ܬܐ ܘܚܙܝ. ܐܕܝܘܡ ܙܐ ܐܘܦ ܐܚܬܘܢ ܘܐܢܐ، ܐܝܡܢ ܕܚܕ ܐܢܫܐ ܡܟܪܘܙܐ ܝܠܗ ܩܐ ܕܝܢ ܗܡܙܡܢ ܕܡܪܝܐ، ܐܢ ܐܚܟܝ ܗܡܢܚ ܘܐܬܚ ܚܙܚ، ܗܝ ܥܕܢܐ ܒܬ ܚܙܚ ܠܗ ܦܘܪܩܢܐ ܕܝܢ ܓܘ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܓܘ ܗܝܟ ܚܕ ܒܪܢܫܐ ܠܐ ܡܨܚ ܚܙܚ ܠܗ خلاص، salvation ܕܝܢ، ܫܒܘܩ ܡܢ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܢܬܢܝܐܝܠ ܒܐܘܪܚܐ ܕܦܝܠܝܦܘܣ ܐܬܐ ܠܗ ܩܕ ܚܙܝ ܗܘܐ ܩܐ ܡܪܢ، ܐܝܡܢ ܕܚܙܐ ܠܗ ܩܐ ܡܪܢ، ܗܘܡܢ ܠܗ ܒܡܪܢ ܘܩܘܒܠ ܠܗ خلاص ܩܐ ܓܢܗ. ܐܘܦ ܐܚܬܘܢ ܘܐܘܦ ܐܢܐ، ܐܝܟ ܕܐܡܝܪܝ، ܗܝܟ ܥܕܢܐ ܦܘܪܩܢܐ ܕܝܢ ܠܐ ܚܙܚ ܠܗ، ܠܐ ܒܕܟܬܘܪ̈ܐ، ܠܐ ܒܦܝܠܣܘܦ̈ܐ، ܠܐ ܒܦܘܠܝܛܝܩܝ̈ܐ، ܠܐ ܐܢܫ̈ܐ سياسيين، ܠܐ ܒܡܠܟ̈ܐ، ܠܐ ܒܡܕܒܪܢ̈ܐ. ܗܝܟ ܚܕ ܒܪܢܫܐ ܩܐ ܕܝܝ ܘܩܐ ܕܝܘܟܘܢ ܠܐ ܡܨܐ ܕܝܗܒܠ ܦܘܪܩܢܐ، خلاص، ܚܛܝܬ̈ܐ ܕܝܝ ܘܕܝܘܟܘܢ ܩܕ ܓܪܕ ܠܗܘܢ، ܫܒܘܩ ܡܢ ܚܕ ܒܪܢܫܐ ܕܝܠܗ ܐܠܗܐ ܙܐ، ܕܝܠܗ ܝܫܘܥ ܡܫܝܚܐ. ܘܗܡܙܡ ܠܗ ܩܐ ܕܝܢ أعمال الرسل ܓܘ ܦܪܟܣܝܣ ܕܫܠܝܚ̈ܐ، ܐܡܝܪܗ ܚܕ ܝܠܗ ܢܘܢܓܝ، ܚܕ ܝܠܗ وسيط، ܚܕ ܝܠܗ mediator ܒܝܠ ܐܠܗܐ ܘܒܝܠ ܒܪܢܫܐ، ܘܒܪܢܫܐ ܡܢܝ ܝܠܗ؟ ܫܒܘܩ ܡܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ ܩܕܝܫܐ. ܐܝܡܢ ܢܬܢܝܐܝܠ ܐܕܝܘܡ ܒܐܬܝܐ ܝܠܗ ܠܟܣ ܡܪܢ، ܡܪܢ، ܗܠܐ ܢܬܢܝܐܝܠ ܦܘܡܗ ܠܐ ܦܬܝܚܗ. ܡܪܢ ܐܡܝܪܗ ܩܐ ܕܝܗ: ܐܢܬ ܝܘܬ ܠܟܐ ܠܝܬܢ ܒܝܘܟ، ܐܢܬ ܝܘܬ ܒܪܘܢܐ ܕܝܣܪܝܠ، ܠܟܐ ܠܝܬܢ ܒܝܘܟ. ܚܙܝܡܘܢ ܕܐܟܝ ܡܪܢ ܟܐ ܚܙܐ ܠܗ ܒܪܢܫܐ ܘܟܐ ܝܕܥ ܡܘܕܝ ܓܘ ܒܪܢܫܐ. ܘ2014 ܫܢ̈ܐ ܡܢ ܩܕܡ ܐܕܝܐ، ܚܙܐ ܠܗ ܡܪܢ ܩܡ ܢܬܢܝܐܝܠ، ܐܡܝܪܗ ܐܗܐ ܐܢܫܐ ܠܟܐ ܠܝܬܢ ܒܝܗ. ܘܐܕܝܘܡ ܗܪ ܗܘ ܡܪܢ ܝܠܗ، ܩܕ ܝܠܗ ܓܘܢ ܗܕܝܐ، ܝܬܝܒܐ ܝܠܗ ܠܐܟܐ ܥܡܢ، ܘܒܚܙܝܐ ܝܠܗ ܚܕ ܚܕ ܡܢܢ، ܘܒܝܕܥܝܐ ܝܠܗ ܓܘ ܠܒܐ ܕܝܝ ܡܘ ܐܝܬܢ، ܘܓܘ ܠܒܐ ܕܝܘܟ ܡܘ ܐܝܬܢ، ܘܓܘ ܠܒܐ ܕܝܟܝ ܡܘ ܐܝܬܢ، ܓܘ ܠܒܐ ܕܚܕ ܚܕ ܡܢܢ ܡܘܕܝ ܐܝܬܢ. ܡܪܢ ܟܐ ܝܕܥ ܚܘܫܒܐ ܕܠܒܘ̈ܬܐ. ܡܪܢ ܐܠܗܐ ܝܠܗ، ܟܐ ܣܚܣܐ ܟܠܝܬ̈ܐ ܘܠܒܘ̈ܬܐ. ܒܣ ܝܐ ܪܒ، ܝܘܬ ܠܒܘܟ ܦܬܝܚܐ ܠܓܒܐ ܕܡܪܢ؟ ܝܘܬ ܠܒܟܝ ܦܬܝܚܬܐ ܠܓܒܐ ܕܡܪܢ؟ ܠܐ ܢܟܦܬ ܘܠܐ ܙܕܥܬ، ܠܐ ܢܟܦܬ ܘܠܐ ܙܕܥܬ. ܐܘܦܢ ܐܝܬ ܠܟܝ ܚܛܝܬ̈ܐ، ܐܘܦܢ ܐܝܬ ܠܘܟ ܚܛܝܬ̈ܐ، ܣܒܒ ܡܫܝܚܐ ܐܕܝܘܡ ܝܠܗ ܠܟܣܠܘܟ، ܒܥܐ ܥܒܪ ܓܘ ܠܒܘܟ ܩܕ ܚܙܐ ܡܘܕܝ ܝܢܐ ܣܢܝܩܘܝܬ̈ܐ ܕܝܘܟ. ܠܐ ܢܟܦܬ ܡܢܗ. ܗܝܟ ܥܕܢܐ ܐܢܐ ܡܢ ܒܒܝ ܠܐ ܢܟܦܢ. ܗܝܟ ܥܕܢܐ ܡܢ ܒܒܝ ܕܒܫܡܝܐ ܠܐ ܢܟܦܢ. ܣܒܒ ܒܛܫܢ ܒܠܟܐ ܚܛܝܬ̈ܝ ܡܢܘܟܘܢ، ܐܝܢܐ ܩܡ ܒܒܝ ܕܒܫܡܝܐ ܟܠܗ ܚܛܝܬ̈ܝ ܓܠܝܐ ܝܢܐ، ܟܠܗ ܒܨܘܪܘܝܬ̈ܝ ܓܠܝܐ ܝܢܐ. ܒܐܡܪܐ ܝܠܗ ܓܘ أمثال، ܓܘ ܟܬܒܐ ܩܕܝܫܐ، ܟܠ ܡܢܕܝ ܕܒܪܢܫܐ ܥܒܕ ܠܗ، ܐܢ ܨܦܝܝ ܘܐܢ ܚܪܒܐ، ܝܠܗ ܫܘܠܚܝܐ ܩܡ ܥܝܢ̈ܐ ܕܡܪܝܐ، ܡܪܝܐ ܟܐ ܚܙܐ ܠܗ. ܘܕܐܗܐ ܢܬܢܝܐܝܠ، ܐܕܝܘܡ ܐܝܡܢ ܩܘܪܒܢ ܠܗ ܡܪܢ ܐܡܝܪܗ ܩܐ ܕܝܗ ܐܢܬ ܠܟܐ ܠܝܬܢ ܒܝܘܟ. ܐܡܝܪܗ ܡܪܢ، ܡܐܝܟܐ ܝܕܥܬ ܠܝ ܐܢܬ؟ ܢܬܢܝܐܝܠ ܐܝܟ ܚܕ ܒܪܢܫܐ ܗܡܙܘܡܐ ܝܠܗ، ܡܐܝܟܐ ܝܕܥܬ ܠܝ ܐܢܬ؟ ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܐܘ ܕܝܠܗ ܗܡܙܘܡܐ ܡܢܗ، ܗܘ ܕܒܚܫܒܐ ܝܠܗ ܕܝܠܗ ܒܪܘܢܐ ܕܡܪܝܡ ܘܒܪܘܢܐ ܕܝܘܣܦ ܢܓܪܐ ܝܢ ܢܓܪܐ، ܐܘܐ ܝܠܗ ܐܠܗܐ ܙܐ. ܒܐܡܪܐ ܝܠܗ ܐܢܬ ܩܠܐ ܚܘܬ ܐܝܠܢܐ ܕܬܐܢܐ ܐܢܐ ܩܡ ܚܙܢ ܠܘܟ. Very strange. ܪܒܐ ܓܪܝܒܝܬܐ. ܐܝܟܐ ܐܢܐ ܛܫܝܐ ܓܢܝ ܚܘܬ ܐܝܠܢܐ ܕܬܐܢܐ، ܘܝܐ ܡܪܢ ܐܢܬ ܐܝܡܢ ܐܬܝܐ ܘܚܙܝ ܬܡܐ؟ ܐܝܢܐ ܡܪܢ ܓܠܐ ܠܗ ܡܘܕܝ ܒܥܒܕܐ ܝܗܘܐ ܢܬܢܝܐܝܠ. ܢܬܢܝܐܝܠ، ܡܠܦܢ̈ܐ ܒܐܡܪܐ ܝܢܐ ܩܕ ܫܡܝܥܐ ܝܗܘܐ ܒܣ ܕܝܫܘܥ. ܫܡܝܥܐ ܠܗ ܩܕ ܗܘܠܗ ܐܬܝܐ ܚܕ ܢܒܝ ܡܢ ܢܨܪܬ، ܡܟܪܘܙܐ ܝܠܗ. ܪܚܝܫܐ ܝܗܘܐ ܚܘܬ ܐܝܠܢܐ ܕܬܐܢܐ ܒܢܘܫܗ ܨܠܘܝܐ ܨܠܘܬܐ: ܝܐ ܡܪܝܐ ܐܠܗܐ ܕܝܣܪܝܠ، ܡܓܕ ܐܘܐ ܝܠܗ the Messiah؟ ܐܘܐ ܝܠܗ المسيح ܕܒܣܦܪܐ ܝܘܚ ܐܠܗ؟ ܐܗܐ ܝܠܗ ܡܫܝܚܐ ܓܘ ܒܝܬ ܐܠܗܐ؟ ܓܠܝ ܠܝ ܝܐ ܡܪܝܐ. ܡܪܢ ܐܝܟ ܕܐܡܝܪܝ، ܐܡܝܪܗ ܩܐ ܕܝܗ ܐܢܬ ܚܘܬ ܐܝܠܢܐ ܕܬܐܢܐ ܝܘܬ ܗܘܐ، ܐܢܐ ܩܡ ܚܙܢ ܠܘܟ. ܝܥܢܝ ܗܘ ܡܢܕܝ ܕܝܘܬ ܗܘܐ ܚܘܬ ܐܝܠܢܐ ܝܬܝܒܐ ܨܠܘܝܐ ܘܒܛܠܒܐ، ܐܢܐ ܝܘܢ ܗܘ. ܗܡܢ ܒܝܝ ܘܦܘܪܩܢܐ ܒܬ ܗܘܐ ܠܘܟ. ܗܝ ܥܕܢܐ ܕܡܪܢ ܐܡܝܪܗ ܩܐ ܢܬܢܝܐܝܠ ܐܗܐ ܡܢܕܝ، ܕܥܪܗ ܐܡܝܪܗ ܩܐ ܕܝܗ: ܐܢܬ ܝܘܬ ܒܪܘܢܐ ܕܐܠܗܐ. ܐܢܬ ܝܘܬ ܒܪܘܢܐ ܕܐܠܗܐ. ܟܡܐ ܒܣܝܡܬܐ ܝܠܗ ܐܗܐ statement. ܟܡܐ ܒܣܝܡܐ ܝܠܗ ܐܗܐ، ܒܣܝܡܬܐ ܝܠܗ ܐܗܐ ܣܗܕܘܬܐ. ܟܡܐ ܒܣܝܡܐ ܝܠܗ ܐܗܐ ܡܢܕܝ ܩܕ ܐܚܢܢ ܟܠܢ ܐܡܪܚ: ܡܫܝܚܐ، ܐܢܬ ܝܘܬ ܦܪܘܩܢ، ܐܢܬ ܝܘܬ ܒܪܘܢܐ ܕܐܠܗܐ ܚܝܐ، ܐܝܟ ܫܡܥܘܢ ܟܐܦܐ ܐܡܝܪܗ. ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ. يا رب، ܐܢܐ ܘܐܚܬܘܢ ܟܐ ܗܡܢܚ ܩܕ ܡܫܝܚܐ المسيح، the Messiah، ܝܠܗ ܒܪܘܢܐ ܕܐܠܗܐ ܝܢ ܠܐ؟ ܟܐ ܗܡܢܚ ܝܠܗ مخلص ܕܝܢ ܝܢ ܠܐ؟ ܟܐ ܗܡܢܚ ܐܝܡܢ ܕܩܪܚ ܠܗ ܒܬ ܐܬܐ ܟܣܠܢ ܝܢ ܠܐ؟ ܚܕܒܫܒܐ ܕܥܒܪܗ ܐܢܐ ܝܘܢ ܓܘ England، ܥܒܕܢ ܗܘܐ ܪܙܐ ܬܡܐ. ܣܒܒ ܗܡܙܡܢܝ ܐܡܝܪܝ، ܐܕܝܘܡ ܐܢܐ ܒܥܝܢ ܐܙܠܢ ܬܦܩܢ ܒ Queen Elizabeth، ܕܝܠܗ ܡܠܟܬܐ ܕ England، ܝܢ ܐܢ ܐܢܐ ܒܥܝܢ ܬܦܩܢ ܒܐܘܒܡܐ ܓܘ ܐܡܪܝܟܐ، ܕܝܠܗ ܡܕܒܪܢܐ ܕܐܬܪܐ ܕܐܡܪܝܟܐ، ܝܢ ܒܥܝܢ ܬܦܩܢ ܒ Angela Merkel، ܐܕܝܘܡ ܒܥܝܢ ܬܦܩܢ ܒܝܗ، ممكن ܒܬ ܝܗܒܝ ܠܝ ܬܠܬܐ ܝܪ̈ܚܐ، ܗܠ ܐܫܬܐ ܝܪ̈ܚܐ appointment ܩܕ ܐܢܐ ܐܙܠܢ ܬܦܩܢ ܒܝܗ. ܘممكن ܠܐ ܝܗܒܝ ܠܝ ܥܕܢܐ ܙܐ ܩܕ ܚܙܝ ܠܝ، ܡܢ ܐܚܢܢ ܝܘܚ ܩܕ ܐܬܐ ܬܦܩܢ ܒ Queen Elizabeth ܝܢ ܒ Angela ܝܢ ܒܕܗܘ ܐܚܪܢܐ ܝܢ ܒܕܗܘ ܐܚܪܢܐ. ܐܝܢܐ ܐܝܡܢ ܕܐܢܬ ܒܥܝܬ ܐܙܠܬ ܠܟܣ ܡܫܝܚܐ، ܠܐ ܒܥܝܐ ܠܘܟ appointment. ܠܐ ܒܥܝܐ ܠܘܟ ܫܩܠܬ ܥܕܢܐ. ܠܐ ܝܗܒܝ ܠܘܟ ܐܫܬܐ ܝܪ̈ܚܐ ܡܠܐܟ̈ܐ. ܐܠܐ ܒܕܗܝ ܥܕܢܐ ܕܥܒܪܬ ܓܘ ܐܘܬܓܘܟ، ܩܪܬ ܠܗ ܡܪܢ ܝܫܘܥ ܡܫܝܚܐ، ܓܘ ܕܗܝ ܥܕܢܐ immediately ܝܠܗ ܟܣܠܘܟ ܟܠܝܐ. ܓܘ ܕܗܝ ܥܕܢܐ ܕܝܘܬ ܕܡܝܟܐ، ܓܘ ܕܗܝ ܥܕܢܐ ܕܝܘܬ ܕܡܝܟܬܐ ܡܪܢ ܝܠܗ ܥܡܘܟܘܢ. ܠܐ Queen Elizabeth، ܘܠܐ ܐܘܒܡܐ، ܘܠܐ ܐܢܓܠܐ ܡܝܪܟܠ، ܘܠܐ ܟܠ ܡܕܒܪ̈ܢܐ ܕܥܠܡܐ، ܘܠܐ ܦܘܠܝܛܝܩܝ̈ܐ، ܩܕ ܐܢܝ ܚܕ ܝܘܡܐ ܒܬ ܐܟܠܝ ܚܡܐ ܕܝܘܟܘܢ، ܒܬ ܡܣܡܝ ܒܠܐ ܐܠܘܟܘܢ ܐܝܡܢ ܕܣܢܝܩܐ ܝܬܘܢ. ܐܝܢܐ ܡܪܢ ܝܫܘܥ ܡܫܝܚܐ ܒܬ ܡܣܡ ܒܠܐ ܐܠܘܟ. ܐܢ ܡܪܝܥܐ ܝܘܬ ܙܐ ܒܬ ܐܬܐ ܬܦܩ ܒܝܘܟ. ܕܘܟܬܘܪ̈ܐ ܒܬ ܐܡܪܝ ܩܐ ܕܝܘܟ، ܠܐ ܡܨܚ ܥܒܕܚ ܠܘܟ ܟܪܐ. ܐܢ ܐܝܬܠܘܟ ܚܕ ܡܪܥܐ ܠܐ ܪܚܩܐ ܡܢ ܟܠܘܟܘܢ، ܚܕ ܡܪܥܐ ܣܪܝܐ. ܘܩܘܡ ܠܗ ܪܒܐ ܐܢܫ̈ܐ ܡܪܝܥ ܠܗܘܢ ܒcancer. ܕܘܟܬܘܪ̈ܐ ܐܡܪܘ ܠܝܬ ܠܗ، ܦܪܩ ܠܗ ܓܘ ܐܝܕܐ، ܠܝܬ ܠܢ ܚܕ ܡܢܕܝ. ܐܝܢܐ ܡܢ ܢܓܣܬܢ ܐܬܐ ܠܗ ܚܕ ܦܘܪܩܢܐ ܩܐ ܕܝܗܝ ܡܢ ܫܡܝܐ. ܩܕ ܚܙܐ ܠܗܘܢ ܡܪܬܝ ܡܪܝܡ، ܘܚܙܐ ܠܗܘܢ ܫܟܠܐ ܕܡܪܢ ܝܫܘܥ ܡܫܝܚܐ. ܩܕ ܐܬܐ ܠܗ ܐܡܝܪܗ ܩܐ ܕܝܗ ܩܘ ܦܠܘܛ، ܐܢܬ ܒܣܝܡܐ ܝܘܬ ܡܢ ܡܪܥܐ ܕܝܘܟ. ܗܘ ܡܢܕܝ ܕܠܐ ܡܨܝ ܠܗܘܢ ܕܘܟܬܘܪ̈ܐ ܕܥܒܕܝ ܗܘܘ ܠܗ، ܡܨܝ ܠܗܘܢ ܕܘܟܬܘܪ̈ܐ، ܡܨܝ ܠܗ ܡܪܢ ܥܒܕ ܗܘܐ ܠܗ ܩܐ ܕܗܘ ܐܢܫܐ ܡܪܝܥܐ. ܗܕܟܐ ܝܠܗ ܦܪܘܩܐ ܕܝܝ ܘܕܝܘܟܘܢ. ܐܗܐ ܝܠܗ ܐܠܗܐ ܕܝܝ ܘܕܝܘܟܘܢ، ܕܝܘܚ ܗܘܡܢܐ ܒܝܗ، ܕܝܠܗ مخلص ܕܝܢ ܡܪܢ ܝܫܘܥ ܡܫܝܚܐ. ܒܟܠ ܥܕܢܐ، ܒܟܠ ܪܦܦܐ ܕܩܪܬ ܠܗ ܝܢ ܩܪܝܬ ܠܗ، ܝܠܗ immediately ܓܒܐ ܕܝܘܟܘܢ. ܛܠܘܒܘܢ. ܡܪܢ ܐܡܝܪܗ ܛܠܘܒܘܢ، ܒܬ ܦܐܫ ܝܗܒܐ ܐܠܘܟܘܢ. ܒܥܝܡܘܢ ܒܬ ܡܫܟܚܝܬܘܢ. ܬܩܬܩܘܢ ܒܬ ܦܐܫ ܦܬܝܚܐ ܩܐ ܕܝܘܟܘܢ. ܡܢܝ ܝܠܗ ܡܢܘܟܘܢ ܒܒܐ، ܒܐܡܪܐ ܐܢ ܒܪܘܢܗ ܛܠܒ ܠܚܡܐ ܡܢܗ، ܠܐ ܟܐܦܐ ܝܗܒܠ ܩܐ ܒܪܘܢܗ؟ ܝܢ ܐܢ ܒܪܘܢܗ ܛܠܒ ܢܘܢܐ ܡܢ ܒܒܗ، ܒܐܡܪܐ ܠܐ ܠܐ ܐܙܠ ܝܗܒܠ ܠܗ ܚܘܘܐ؟ ܒܐܡܪܐ ܐܚܬܘܢ ܕܝܬܘܢ ܒܝܫ̈ܐ، ܗܕܟܐ ܝܕܥܝܬܘܢ مواهب، ܚܠܥܬ̈ܐ، gifts، ܫܦܝܪ̈ܐ ܕܝܗܒܝܬܘܢ ܩܐ ܒܢܘܢܘܟܘܢ، ܒܣ ܟܡܐ ܒܘܫ ܙܘܕܐ ܒܒܘܟܘܢ ܒܫܡܝܐ ܒܬ ܝܗܒܠ ܐܝܟ ܕܐܡܝܪܗ ܠܘܩܐ ܩܐ ܪܘܚܐ ܕܩܘܕܫܐ ܩܐ ܕܐܢܝ ܕܗܡܢܝ ܒܝܗ. ܡܪܢ ܟܐ ܒܥܝ ܠܘܟܘܢ، ܟܐ ܒܥܝ ܠܢ. ܡܪܢ ܡܝܬ ܠܗ ܒܘܬ ܚܛܪ ܕܝܢ. ܗܕܟܐ ܒܥܝ ܠܢ، ܗܕܟܐ ܝܠܗ ܚܘܒܗ ܥܠܝܐ، ܩܕ ܐܡܝܪܗ ܝܘܚܢܢ ܩܐ ܕܝܢ، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܟܠܐ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܠܐ ܚܫܒܬ ܐܢܬ ܕܝܘܬ ܓܒܝܪܬܐ، ܓܘܪܟܝ ܒܥܝ ܠܟܝ ܩܘܠܘ ܡܢ ܡܪܢ. ܐܢܐ ܗܝܟ ܥܕܢܐ ܠܐ ܗܡܢܢ ܚܕ ܓܘܪܐ ܡܚܒ ܠܗ ܩܐ ܒܟܬܗ ܒܘܫ ܙܘܕܐ ܡܢ ܡܪܢ ܡܚܒ ܠܗ ܩܐ ܕܗܝ ܒܟܬܐ. ܘܠܐ ܗܡܢܢ ܚܕܐ ܒܟܬܐ ܒܥܝܐ ܠܗ ܓܘܪܐ ܐܝܟ ܕܡܪܢ ܒܥܐ ܩܐ ܕܗܘ ܐܢܫܐ. ܐܕܝܘܡ ܠܐ ܥܓܒܝܬܘܢ ܐܢ ܒܠܟܐ ܚܕ ܐܢܫܐ ܓܒܪܐ ܟܠܝܬܗ ܒܟܠܝܐ، ܒܠܟܐ ܒܟܬܗ ܒܠܚܡܐ ܟܠܝܬܐ ܕܝܗ ܠܐ ܝܗܒܐ ܩܐ ܕܝܗ. ܣܒܒ ܙܒܪ ܟܠܐ. ممكن ܗܝܟ، ܝܢ بالعكس. ܐܝܢܐ ܡܫܝܚܐ ܚܝ̈ܐ ܝܗܒܠ ܠܗ ܒܘܬ ܚܛܪ ܕܝܘܟܘܢ. ܘܟܠܗ فداء ܕܝܗ ܝܗܒܠ ܠܗ مجان، free، ܠܐ ܛܠܒ ܠܗ ܙܘܙ̈ܐ ܡܢܢ. ܐܡܝܪܗ ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. So ܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܒܕܡܗ ܙܟܝܐ ܚܠܠ ܠܝ ܐܢܐ ܡܢ ܚܛܝܬܐ ܘܚܠܠ ܩܐ ܕܝܘܟܘܢ ܡܢ ܚܛܝܬܐ. ܒܣ ܒܬ ܚܬܡܢ ܗܡܙܡܬܝ ܒܬ ܦܐܫ ܚܕ ܡܢܕܝ. ܐܢ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܝ، ܡܘ ܝܠܗ ܘܓܒܘܬܝ ܐܢܐ ܓܒܐ ܕܡܪܢ؟ ܡܘܕܝ ܓܪܓ ܥܒܕܢ ܩܐ ܡܪܢ؟ ܡܘܚܒ̈ܝ، ܡܪܢ ܗܝܟ ܥܕܢܐ ܠܐ ܒܥܐ ܚܕ ܡܢܕܝ ܡܢܝ ܡܢܘܟܘܢ. ܐܠܐ ܗܘ ܡܢܕܝ ܕܒܥܐ ܠܗ ܡܢܝ ܡܢܘܟܘܢ، ܕܗܡܢܚ ܒܫܡܗ ܩܕܝܫܐ. ܐܚܟܝ. ܗܡܢܚ ܒܫܡܗ ܩܕܝܫܐ، ܐܝܬܠܢ خلاص. ܐܝܢܐ ܗܪ ܕܗܝ ܥܕܢܐ ܗܘ ܡܢܕܝ ܕܡܪܢ ܒܥܐ ܠܗ ܡܢܝ ܡܢܘܟܘܢ، ܝܠܗ ܕܠܐ ܗܘܐ خلاص ܕܝܝ ܘܕܝܘܟܘܢ selfishness ܓܘܗ. ܠܐ ܗܘܝܐ أنانية ܓܘܗ. ܐܢ ܐܢܬ ܗܘܡܢܟ ܒܡܪܢ، ܗܘ ܦܘܪܩܢܐ ܕܐܢܬ ܩܘܒܠ ܠܟ ܒܡܪܢ، ܗܠ ܠܗ ܩܐ ܚܒܪܬܟ، ܗܠ ܠܗ ܩܐ ܫܘܝܬܟ، ܗܠ ܠܗ ܩܐ ܕܝܠܗ ܕܒܢܟ. ܐܢ ܓܘ ܒܨ ܝܘܬ ܚܕ ܝܘܡܐ، ܡܟܪܙ ܒܫܡܐ ܕܡܫܝܚܐ، ܠܐ ܡܚܬܝ. ܐܢ ܓܘ ܛܝܪܐ ܝܘܬ، ܚܕ ܐܢܫܐ ܝܠܗ ܕܒܢܟ، ܦܬܘܚ ܠܗ ܩܐ ܕܝܗ ܒܣ ܕܡܪܢ ܝܫܘܥ ܡܫܝܚܐ. ܐܢ ܫܒܒܘܟ ܠܐ ܝܠܗ ܡܫܝܚܝܐ ܙܐ، ܐܢ ܗܘܐ ܠܗ ܦܪܣܬ ܡܪܢ ܥܒܕ ܠܗ ܗܝ ܦܪܣܬ، ܗܡܙܡ ܩܐ ܕܝܗ ܒܣ ܕܐܗܐ salvation ܕܦܝܫ ܠܗ free ܗܘܐ ܩܐ ܕܝܢ ܒܡܪܢ ܝܫܘܥ ܡܫܝܚܐ. ܐܝܐ ܝܠܗ ܒܥܝܐ ܡܪܢ. ܗܡܢܘܢ ܒܝܝ ܘܚܘܫܘܢ ܡܟܪܙܘܢ ܫܡܝ ܓܘ ܐܪܒܥ ܩܘܓܝܬ̈ܐ ܕܥܠܡܐ، ܐܝܟ ܕܐܡܝܪܗ ܩܐ ܬܠܡܝ̈ܕܗ، ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܡܪܢ ܝܠܗ ܥܡܢ، ܠܐ ܫܒܩ ܠܢ، ܘܒܣܦܪܐ ܝܘܚ ܓܗܐ ܬܪܝ ܒܐܬܝܐ ܝܠܗ ܪܒܐ ܩܘܪܒܐ ܥܕܢܐ ܩܕ ܫܩܠ ܠܢ ܠܒܠ ܠܢ ܥܡܗ ܠܡܠܟܘܬܐ ܐܒܕܝܢܝܬܐ، ܕܬܡܐ ܚܫܐ ܠܝܬܢ، ܬܥܙܝ ܠܝܬܢ، ܐܠܐ ܝܢܐ ܚܝ̈ܐ ܘܚܕܘܬܐ ܒܪܘܚܐ ܕܩܘܕܫܐ. ܛܘܒܐ ܐܠܢ ܩܕ ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܦܝܫܐ ܝܘܚ ܩܪܝܐ. ܛܘܒܐ ܐܠܢ ܐܗܐ موهبة ܦܝܫܬܐ ܝܠܗ ܩܕ ܝܗܒܠܬܐ ܩܐ ܐܠܗܐ ܒܪܟ ܚܝ̈ܐ. ܡܘܚܒ̈ܝ، ܗܠܒܬ ܐܢܐ ܒܬ ܗܘܝܐ ܠܝ ܗܡܙܡܬܐ ܩܐ ܕܝܘܟܘܢ، ܩܘܡܝ ܠܝ ܓܘ ܐܘܐ ܡܛܠܒ، ܓܘ ܐܘܐ ܡܛܠܒ. ܨܠܚ ܬܡܐ، ܣܒܒ ܒܘܫ ܒܬ ܗܘܝ ܦܪܣܬ ܩܕ ܗܡܙܡܢ ܡܢܕܝܢ̈ܐ ܐܚܪ̈ܢܐ ܥܕܬܢܝ̈ܐ ܩܐ ܕܝܘܟܘܢ، ܐܝܢܐ ܡܩܪܘܒܐ ܝܘܢ ܒܣܡܬܐ، ܣܡܦܬܝܐ ܕܝܝ ܩܐ ܐܢܫ̈ܐ ܬܠܡܝ̈ܕܐ ܕܡܘܕܟܪܐ ܠܗܘܢ ܡܪܝܐ ܡܢܝܚ ܠܗܘܢ ܥܡ ܟܝܢܐ ܘܥܡ ܙܕܝܩ̈ܐ، ܘܐܠܗܐ ܒܪܟ ܠܘܟܘܢ. ܐܕܝܐ ܒܬ ܩܪܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܒܪܟ ܠܗܘܢ ܓܢܗ̈ܐ ܘܚܛܝܬ̈ܢ، ܡܚܫܚ ܠܗܘܢ ܫܦܝܪܐ ܩܐ ܕܝܢ ܩܕܝܫܐ. ܒܪܟ ܡܪܢ ܦܘܩܕܢܘܟܘܢ. ܒܫܡܐ ܕܡܫܝܚܐ.